जय जगन्नाथ महाप्रभु समस्त मंगल करतु। आसतु जानिबा भगवान को आमे केउ फल देले अधिक शुभ मिले लाभ मिले यही विषय रे आसतु जानिबा। भगवान कौन भूखिला खाया गीतारे भगवान कहते कौन कहते पत्रं पुष्पं फलं तोयं यो मे भक्त्या प्रयच्छति तदं मृत्युपस्नामि प्रयतात्मनः। भगवान कहते फूल फल जल पत्र जहा किछि मते अर्पण करुछ मु ताकु सादर ग्रहण करुछि ता बोली नुहे जे मु भूखिला अछि खाउछि। ये होछि भक्तर भाव भगवानकर प्रेम एही दुईटीर मिलन एही दुईटी पई सब किछि पूजा अर्चना भाव भक्ति गीत संकीर्तन भजन सबू किछि सत आधार यही जोड़िक यही उपासना पूजा पद्धति जदि न रहिबो समस्ते हिंस्र होइजिवे संस्कृति बोली किछि रहिबो नहीं। तेणु भगवान यही भाव को जोड़िया पई कहउछंती जे मते चाहा किछि आदर दे बोले आदर रे देले नहीं भक्ति थी चित्त शुद्धि थी चित्त शुद्धि को कर दौथे से मुनि बर पाप। तेणु मत जी जहा दे ये विश्व ब्रह्मांड हूँ भगवान तेणु ये विश्व ब्रह्मांड यदि भगवान कर किए देव क्या सबू तो तार तेरे दब किए यही अच्छी जे जीव ता देह जो आदर अच्छी श्रद्धा अच्छी भक्ति अच्छी यही गुण को जदि भगवान के पाखर अर्पण कला तेरे भगवान कर निकटतर नने फल मूल जल वायु अग्नि ये सब तो सी सबू तार केवल प्रेम पाई ये सब आदर रे ग्रहण कर द्रव्य से आदर रे ग्रहण कर। आप जानते भगवान होती शून्य ब्रह्म कहारी किछि रखती आपन जेति देवे तार दुई गुण से फेर दियंती। आपन कुकर्म करले से कुकर्म पाई प्रहार और आपन सुकर्म करले सुकर्म पाई साथ दियंती। तेणु भक्त भगवान कर जोड़ी अपूरणीय पूर्ण पूर्ण करी हुए नहीं। ज्ञान परमं तप सर्वकर्माणं पार्थ ज्ञान परिश्रमते। एठारे भगवान कहते ज्ञान यज्ञ द्वारा तुम्हें मति शुद्धि करि परिबो कर्म संशोधन हो कर्म संशोधन हेले तुम्हें मोर निकटतर हेब मो सहित जन्मा जन्मतर नीला रचुथिबो। ये होछि भक्त भगवानकर प्रेम बड़ प्रेम। यही प्रेम थिले सकल जीव निज निज धर्म पालन करी भगवान का निकट रे मुख्य प्राप्ति होती किंतु जीव गुड़ा मुख्य प्राप्ति होगा चाहते सेटा परवर्ती वीडियो रे कहवा। जीव गुड़ा कौन चाहती कहीं भगवान पथर तेणु ये सब परे कहवा। गीतारू आउ गोटे पद नेबा एते ध्यांसी समुद्र सर्वरूपे तुन ज्ञानाग्नि सर्वकर्माणि भस्मरुते तथा कहते कथा जेपरी तुम अज्ञान अंधाकार अच्छी ताकू
ଜ୍ଞାନ ରୋଷଣୀ ବା ଆଲୁଅରେ ନିଆଁରେ ତାକୁ ଅଜ୍ଞାନକୁ ପୋଡ଼ି ଭସ୍ମ କରି ଜ୍ଞାନ ଯଜ୍ଞ କରି କର। ତାପରେ ଜ୍ଞାନ ଆହରଣ କଲା ପରେ ତୁମେ ଜାଣିପାରିବ ମୁଁ ପତ୍ର ଫୁଲ ଫଳ କ'ଣ ପାଇଁ ମୁଁ ଆଦରରେ ନିଏ, ଏଇଟା ଜାଣିପାରିବ। ଭଗବାନ ବ୍ରହ୍ମ ସ୍ୱରୂପ ସେ ଭୋକିଲା ନୁହନ୍ତି, ତ କିଛି ନୁହଁ ନା, ତାଙ୍କୁ ଅର୍ପଣ କାହିଁକି କରାଯାଏ? ଏଇଥିପାଇଁ ଭଗବାନ ମୋ ପାଖରେ ଯେଉଁ ସବୁ ଅଛି, ଯାହା ଅଛି ତୁମେ ଏସବୁ ଗ୍ରହଣ କର। ମୁଁ ଏଇସବୁ ପାଇଁ ତୁମର ନିକଟତର ହେବାକୁ ଚାହୁଁଛି। ଆପଣ ଗୋଟେ ବନ୍ଧୁ ଘରକୁ ଯିବେ, ଯାଉ ତ କିଛି ନେଇକି ଯିବେ ନା। ତେଣୁ ଏଇଆ ହେଉଛି ଭକ୍ତ, ଯେ ମୁଁ ଭଗବାନଙ୍କ ପାଇଁ ମୋ ପାରିବାରେ ମୁଁ ଏତିକି ନେଉଛି ପ୍ରଭୁ, ମୋ ତୁମେ ଯଦି ଅଛ ତାହେଲେ ଗ୍ରହଣ କର। ଯେମିତି ଦାସିଆ ବାବୁ, ବନ୍ଧୁ ମହାନ୍ତି, ଏଇଭଳି ସବୁ ଭଗବାନଙ୍କୁ ଟାଣି ଆଣିଥିଲେ କତିକି ଭକ୍ତି ଭାବ ଦ୍ୱାରା ନିକଟକୁ ଟାଣି ଆଣିଥିଲେ। ଆଉ ଦେଖିବା କେଉଁ ଫଳ ଦେଲେ ଭଗବାନକୁ, କେଉଁ ଫଳ ଦେଲେ ଆମର ପୂର୍ଣ୍ଣ ମିଳେ। ଭଗବାନଙ୍କୁ ଯଦି ଆପଣ ପୂର୍ଣ୍ଣ ଫଳ ଦେବେ, କାଟା ହେଇନଥିବ, ସେଉ ହଉ, ନଡ଼ିଆ ହଉ, ଅଙ୍ଗୁର ହଉ, ଯେସବୁ ପୂର୍ଣ୍ଣ କାଟା ହେଇନଥିବ, ତେଣୁ ପୂର୍ଣ୍ଣ ଫଳ ମିଳେ। କଟା କରିକି ଦେଲେ ଖଣ୍ଡ ଖଣ୍ଡ ଫଳ ପଡ଼େ। ଏଇ ହେଉଛି, ତେଣୁ ଆମେ ଭଗବାନଙ୍କୁ ସାଦରରେ ଯେତେବେଳେ ଦଉ, ପୂର୍ଣ୍ଣ ଫଳ ଦେଲେ ପୂର୍ଣ୍ଣ ଫଳ ମିଳେ, ଏହା ଭାବିବା ଉଚିତ। କଟା ଫଳ ଦେଲେ କମ୍ ଫଳ ମିଳେ, ଏହା ଜାଣିବା ଉଚିତ। ତେଣୁ ଭଗବାନଙ୍କ ଉଦ୍ଦେଶ୍ୟରେ ଏଇ ଫୁଲ ଫଳ ପତ୍ର ଜଳ ଆମେ ଯେଉଁ ସାଦରରେ ଦେଉ, ସେ ସାଦରରେ ଭଗବାନ ଗ୍ରହଣ କରନ୍ତି। ସକଳ ଘଟେ ନାରାୟଣ ବସନ୍ତି ଅନଧିକାର। ତେଣୁ ଭଗବାନ ସବୁ ଘଟରେ ବିଦ୍ୟମାନ, ସବୁଠି ଅଛି, ସେ ସବୁ ଜାଣୁଛନ୍ତି। ଆମେ ଚେତାରେ ଯାହା ଜାଣୁ, ଚେତା ପଡ଼ିଗଲେ ଜାଣିପାରୁନାହିଁ, କିନ୍ତୁ ଭଗବାନ ହେଉଛନ୍ତି ଚେତାର ଉର୍ଦ୍ଧ୍ୱ, ଚୈତନ୍ୟରୁ ମଧ୍ୟ ଉର୍ଦ୍ଧ୍ୱ। ଚେତା ଚୈତନ୍ୟ ଉର୍ଦ୍ଧ୍ୱ, ସଦା ଜାଗ୍ରତ, ସଦା ପ୍ରହରୀ। ନା ଅଛି ଆଳସ୍ୟ, ନା ନିଦ୍ରା, ନା ଦୁଃଖ କଷ୍ଟ ଲାଘବ, କିଛିଟିରେ ନୁହେଁ। ନିର୍ବିଘ୍ନ ନିର୍ବିକାର ପରମ ବ୍ରହ୍ମ, ବ୍ରହ୍ମସ୍ୱର। ତାକୁ ଯିଏ ଜାଣିଛି, ସିଏ ବ୍ରହ୍ମର ଅଶେଷ କୃପା ଲାଭ କରିଛି। ବ୍ରହ୍ମ ପାଇଁ ଦାରୁ ବ୍ରହ୍ମ, ବ୍ରହ୍ମ ପାଇଁ ଚକା ଚକା ଆଖି, ଶୂନ୍ୟ ବ୍ରହ୍ମ, ଶୂନ୍ୟ ଶୂନ୍ୟ ଆଖି। ତେଣୁ ହେ ଭକ୍ତ ସମାଜ, ଆପଣ ଯାହା ବି ଦେଉଛନ୍ତି, ଅର୍ପଣ କରୁଛନ୍ତି, ଆଦରରେ ଅର୍ପଣ କରନ୍ତୁ। ଯଦି ଶ୍ରଦ୍ଧାରେ ଅର୍ପଣ ନ କରିବେ, ତେବେ ଅର୍ପଣ କରିଥିବା ଜିନିଷ ବୃଥା ଯିବ। ଆଗେ ମତି ଶୁଦ୍ଧି କର, ବେଶଭୂଷା କରେ। ଯଦି ଚିତ୍ତ ଶୁଦ୍ଧି ହେଲା, ତେବେ ଭଗବାନଙ୍କର କୃପା ଆପଣଙ୍କ ଠାରେ ନିଶ୍ଚିନ୍ତ ମିଳିଲା। ସେଥିପାଇଁ ଆପଣଙ୍କୁ କରିବାକୁ ପଡ଼ିବ। କେତେ ଜୋର ଆପଣ ଇନ୍ଦ୍ରିୟମାନଙ୍କୁ ବାନ୍ଧି ରଖିପାରୁଛନ୍ତି, ମନକୁ ଚଲେଇ ପାରୁଛନ୍ତି, ବୁଦ୍ଧି ବିବେକ ଜ୍ଞାନ ଦ୍ୱାରା ସଂସାରରେ କାମ କରି ଭଗବାନଙ୍କର ନିକଟତର ହେଉଛନ୍ତି। ଏହା ହେଇପାରିଲେ ଆପଣ ନିଶ୍ଚିତ ସଂସାରରୁ ଶାନ୍ତି ପାଇବେ। ସଂସାରରେ ଶାନ୍ତିଟା ହେଉଛି ବଡ଼ ଜିନିଷ। ତେଣୁ ସେ ଶାନ୍ତି ସଂସାରରେ ପାଇବେ, ଶାନ୍ତିରେ ରହିବେ, ଏବଂ ଶାନ୍ତିରେ ଥାଇ ଶାନ୍ତିରେ ରହିଲେ ପରମ ଶାନ୍ତି ପ୍ରାପ୍ତ ହେବେ। ରହୁଛି ମୋ ରବୀନ୍ଦ୍ର କୁଲାରୀ। ଜୟ ଜଗନ୍ନାଥ।